နရိန္ဒြာရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနီႉ 2025 ခုနှစ် ဇွန်လာ 27 ရက်နီႈ သောကြာနီႈ ညစပါး 8 နာရီအချိန်မှာ နရိန္ဒြာရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းနော်ခင်က တာဝန်ယူတင်ဆက်ပီးလောက် ဖြစ်ပါရေ။ ဒီနီႈမှာ နားစွင့်ကြရဖို့ သတင်းတိကတော့ခါ ကျောက်ဖြူက နေရာသုံးခုမှာ တိုက်ပွဲတိ ဆက်လို့ ပြင်းထန်နေရေ ဆိုရေသတင်း၊ ငလျင်အပြီးရဲကာလ ရခိုင်မှာ စစ်ကောင်စီက တိုက်ခိုက်သောကြောင့် အရပ်သား 30 ကျော် သေဆုံးခပြီးကေ အယောက် 90 ကျော် ဒဏ်ရာရလာရေလို့ HTCO က ထုတ်ပြန်ခရေ ဆိုရေသတင်းနဲ့ ရခိုင်က မြို့နယ်တချို့မှာ စီးပွားဖြစ် လောင်းကစားလုပ်သော့ကို AA က တားမြစ်ပိတ်ပင်လိုက်တေ ဆိုရေသတင်း အပါအဝင် တခြား စိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူမြို့နယ်က နေရာသုံးခုမှာ အာရက္ခတပ်တော် AA နဲ့ စစ်ကောင်စီတပ်ရို့အကြား တိုက်ပွဲတိ ဆက်လို့ ပြင်းထန် ဖြစ်ပေါ်နေရေလို့ သတင်းရရှိပါရေ။ ယွန်းတိုက်ပွဲတိစော ကျောက်ဖြူမြို့နယ် ဂုံးချွင်တိုက်နယ် ရေတံရွာအနားက ပြိုင်းစံကေရွာအနားဝန်းကျင်၊ မလကျွန်းဧရိယာဝန်းကျင်နဲ့ သစ်ပုတ်တောင်တိုက်နယ် ဓညဝတီ ရေတပ်ဌာနချုပ်အနားက ကက်သပြေကျေးရွာဝန်းကျင်ရို့မှာ ဖြစ်ပေါ်နေပြီးကေ တိုက်ပွဲအရှိန်အဟုန် ပြင်းထန်နေရေလို့ ကျောက်ဖြူဒေသခံ မြေပြင်သတင်းသမားတယောက်က နရိန္ဒြာ ပြောပါရေ။ ရေတံရွာနဲ့ ပြိုင်းစံကေရွာအကြားက အနီးနားတိ မလကျွန်းရွာဆိုကေ OGT ဖက်ကို AA ထိုးစစ်မလာနိုင်အောင် စစ်ကြောင်းထိုးတိုက်နေသော ဖြစ်ပြီးကေ သစ်ပုတ်တောင်ဖက်ဆိုကေ ကက်သပြေကို စစ်ကြောင်းထိုးပနာ ရေတပ်ဌာနချုပ်ကို မရောက်နိုင်အောင် ကာကွယ်ပြီးကေ ထိုးတိုက်နေသော ဖြစ်တေလို့ သူက ပြောပါရေ။ စစ်ကောင်စီဖက်က အကျအဆုံးတိ ထောပြီးသောတိ များနေကေလေ ဒရုန်းနည်းပညာနဲ့ အဓိက ပစ်ခတ်တိုက်ခိုက်နေရေလို့ စစ်ရေးသတင်းသမားတယောက်က နရိန္ဒြာ ပြောပါရေ။ ကျောက်ဖြူက တိုက်ပွဲနေရာတိအားလုံးကို စစ်ကောင်စီဖက်က ကြည်းရေလေ သုံးမျိုးနဲ့ AA ကို တိုက်ခိုက်နေပြီးကေ အာရက္ခတပ်တော် AA ဖက်ကလေ လက်နက်ကြီးတိနဲ့ ပြန်လို့ ပစ်ခတ်နေရေလို့ သိရပါရေ။ ကျောက်ဖြူမြို့တိုက်ပွဲ၏ ရှေ့တန်းစစ်မျက်နှာပြင်တိမှာ စစ်ကောင်စီက စစ်ရေးကျွမ်းကျင်မှုမရှိရေ စစ်သင်တန်းဆင်း မူဆလင်တိနဲ့ ပြည်သူစစ်တိကို အသုံးချနေသောကြောင့် သေဆုံးသောတိ ရှိနေရေလို့ စစ်တပ်နဲ့ နီးစပ်ရေလူတိက ပြောပါရေ။ ကျောက်ဖြူမြို့နယ်တိုက်ပွဲအတွင်းက ပြည်သူစစ်အပါအဝင် စစ်ကောင်စီတပ်သားတိစော ကစဉ့်ကလျား ထောပြီးနေပြီးကေ ယွန်းအထဲက တချို့စော မြို့ထဲကို ထောပြီးလို့ ရှိရေလို့ ဒေသခံတိက ပြောပါရေ။ 2025 ခုနှစ် ဖေဖော်ဝါရီလတွင်းကနေစလို့ အခု ဇွန်လ နောက်ဆုံးပတ်အထိ ကျောက်ဖြူမြို့နယ် ရေတံရွာအနား ပြိုင်းစံကေဝန်းကျင်၊ ဓညဝတီ ရေတပ်ဌာနချုပ် ပတ်ဝန်းကျင်ကျေးရွာအနားတိမှာ ဖြစ်ပေါ်ခရေ စစ်ကောင်စီနဲ့ AA ရို့ တိုက်ပွဲအတွင်း စစ်ကောင်စီဖက်က AA ဘက်မှာ တပ်ရင်းလိုက် အလောင်းဝင်သောတိ များပြီးကေ ဗိုလ်အဆင့်၊ တပ်ရင်းမှူးအဆင့်တိလေ ပါဝင်ရေလို့ သိရပါရေ။ နောက်သတင်းတပုဒ်ကတော့ခါ ငလျင်အပြီးရဲကာလအတွင်း ရခိုင်ပြည်မှာ စစ်ကောင်စီ တိုက်ခိုက်မှုကြောင့် အရပ်သားအယောက် 30 ကျော် သေဆုံးခပြီးကေ အယောက် 90 ကျော် ဒဏ်ရာရလာရေလို့ အာရက္ခတပ်တော် AA လက်အောက်ခံ လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HTCO က ထုတ်ပြန်ခပါရေ။ ပြီးခရေ မတ်လ 28 ရက်နီႈက လှုပ်ခတ်ခရေ အင်အားပြင်းငလျင်ကြောင့် ပြန်လည်တည်ဆောက်ရေးလုပ်ငန်းတိ အရှိန်အဟုန်မြှင့် ဆောင်ရွက်နိုင်ဖို့အတွက်လို့ ဆိုပနာ စစ်ကောင်စီက ဧပြီလ 2 ရက်နီႈကနေစလို့ အခု ဇွန်လ 30 ရက်နီႈအထိ အပစ်အခတ် ရပ်စဲခပါရေ။ ယွန်းပိုင် အပစ်အခတ် ရပ်စဲထားရေလို့ ဆိုကေလေ ဧပြီလ 2 ရက်နီႈကနေစလို့ ဇွန်လ 20 ရက်နီႈအထိ စစ်ကောင်စီက ရခိုင်ပြည်ထဲက တောင်ကုတ်၊ ကျောက်တော်၊ ကျောက်ဖြူ၊ ပုဏ္ဏားကျွန်း၊ ရသေ့တောင်နဲ့ သံတွဲ စရေ မြို့နယ်တိက ကျေးရွာပေါင်း 35 ရွာမှာ လေကြောင်းတိုက်ခိုက်သောနဲ့ လက်နက်ကြီးနဲ့ လှမ်းပစ်သောကြောင့် အပြစ်မဲ့အရပ်သား 34 ယောက် သေဆုံးခပြီးကေ 91 ယောက် ဒဏ်ရာရလာရေလို့ HTCO က ညက ဇွန်လ 26 ရက်နီႈက ထုတ်ပြန်ထားပါရေ။ သေဆုံးရေလူ 34 ယောက်ထဲက 33 ယောက်စော လေကြောင်းတိုက်ခိုက်မှုကြောင့် ဖြစ်ပြီးကေ ကျန်ရေတယောက်ကတော့ခါ ရေတပ်ကနေ ပစ်ခတ်ခသောကြောင့် သေဆုံးခသော ဖြစ်တေလို့ HTCO က ဆိုပါရေ။ သေဆုံးရေလူတိအထဲမှာ 12 ယောက်အရှည် ငါးယောက် ပါဝင်ရေလို့လေ ဖော်ပြထားပါရေ။ ယွန်းပိုင်ပြင် ထိခိုက်ဒဏ်ရာရရေလူ 91 ယောက်ထဲက 83 ယောက်စော လေကြောင်းကနေ ဗုံးကြဲတိုက်ခိုက်ခသောကြောင့် ဖြစ်ပြီးကေ ရှစ်ယောက်စော လက်နက်ကြီးကျည်ကြောင့် ဖြစ်တေလို့ သိရပါရေ။ အပစ်ရပ်ထားရေလို့ ဆိုပြီးကေ အပြစ်မဲ့အရပ်သားတိ နေထိုင်ရေ ကျေးရွာတိကို ဗုံးကြဲနေရေ စစ်ကောင်စီ လုပ်ရပ်နဲ့ ပတ်သက်လို့ ရခိုင်ဒေသခံ ကိုသန်းရွှေမောင် ပြောသောက စကစကနေပြီးကေ ဒီအပစ်အခတ်ရပ်စဲရေးဆို ခေါင်းစဉ်မှာ သူတို့တော့ စာတို့ဟာ ရေးလို့တော့ တင်ထားပါတယ်။ သို့သော်လည်း ကျောင်းရေးဆိုင်ရာ ဥပဒေအရ သူတို့ ချိုးဖောက်တယ်ပါ။ ချိုးဖောက်ပြီးကေ ဒီတိုင်းရင်းသားနယ်မြေတိမှာ ဗုံးကြဲစွာတိ တွေ့ရပါတယ်။ ဗုံးကြဲတဲ့အခါ ကျွန်တော်တို့ ဒီရခိုင်ဘက်မှာဆိုရင်လည်း သေဆုံးလို့စွာတိ ဒဏ်ရာရသူတိ အများအပြား ရှိခဲ့ပါတယ်။ အဲ့ဒါနဲ့ဆိုကေ ဒီစကစရဲ့ လုပ်ရပ်တိကတော့ မူမကျလို့တော့ ကျွန်တော်အနေနဲ့ မြင်ပါတယ်။ ဒီအဓိကတော့ လေကြောင်းကိုတော့ ဂရုစိုက်ရပါပေါ့။ ဒီသူတို့တော့ ဒီရှုံးနေသရွေ့တော့ သူတို့ ဗုံးကြဲလောက်ဖို့တော့ ကျွန်တော်အမြင်တော့ ဒီလောက်တော့ မြင်ပါတယ်။ ဟုတ်ပါ။ အဂု တိုက်ခိုက်မှုတိအတွင်း သေဆုံးဒဏ်ရာရရေ လူအများဆုံး မွူးနီစွာ ကျောက်တော်မွူးနီ ဖြစ်ကေလို့လည်း ဖော်ပြထားပါရေ။ အရပ်သားပြည်သူတိ အိမ်တိအပါအဝင် ဈေးဆိုင်ခန်း၊ စာသင်ကျောင်း၊ ဘာသာရေးအဆောက်အအုံနှင့် တခြားအဆောက်အအုံ စုစုပေါင်း 130 ကျော် ပျက်စီးလဟာရေလို့လည်း HTCO က ဆိုထားပါရေ။ အရာ သတင်းပုဒ်ကတော့ခါ ရခိုင်က မွူးနီတချို့မှာ စီးပွားဖြစ် လောင်းကစားတိ ပြုလုပ်လာစွာကို တွေ့လာရရေအတွက် အာရက္ခပြည်သူ့တော်လှန်ရေးအစိုးရက တားမြစ်ပိတ်ပင်လိုက်ကေလို့ သိရပါရေ။ ရခိုင်မှာ စီးပွားဖြစ် ဖဲကစားစွာ၊ ဒူးဆဲကစားစွာအပါအဝင် တခြားလောင်းကစား ပြုလုပ်စွာရို့ကို မပြုလုပ်ကေ့ဖို့ မွူးနီတချို့မှာ အာရက္ခပြည်သူ့တော်လှန်ရေးအစိုးရ၏ ဒေသဆိုင်ရာအုပ်ချုပ်ရေးဌာနတိက အဂုရက်ပိုင်းကနေစလို့ ဆော်ဩလို့ရှိနီပျာ ဖြစ်တေလို့ သိရပါရေ။ ဒေသဆိုင်ရာအုပ်ချုပ်ရေးဌာနတိ၏ အဂုရက်ပိုင်း ထုတ်ပြန်ချက်တချို့မှာ လုံခြုံရေးအရ စိုးရိမ်နီကေ့ချင် မိဘပြည်သူရို့၏ စားဝတ်နေရေး အလွန်ခက်ခဲနီချင် တချို့ ဝိသမလောဘသားတိ ဆင်ခြင်တုံတရားမထားဘဲ စီးပွားဖြစ် လောင်းကြေးထက်ပနာ ဖဲကစားစွာ၊ ဒူးဆဲကစားစွာအပါအဝင် တခြားနည်းလမ်းတိနှင့် လောင်းကစားပြုလုပ်နီစွာကို လေ့လာတွေ့ရှိရရေလို့ ရေးသားထားပါရေ။ ယွန်းလောင်းကစားပြုလုပ်စွာကို မွူးနီတချို့မှာ တာဝန်ရှိရေလူတိက ဆော်ဩစွာ၊ သတိပီးစွာတိကို ပြုလုပ်ထားပြီးကေ လိုက်နာမှုမရှိရေလူတိကို တည်ဆဲဥပဒေအရ ထိရောက်စွာ အရေးယူလာဖို့လို့လည်း ဖော်ပြထားပါရေ။ စီးပွားဖြစ် လောင်းကစားပြုလုပ်စွာရေ မိသားစုတိ စီးပွားရေးကို ပျက်စီးစေနိုင်ရေအတွက်နှင့် အဂုပိုင် ကန့်သတ်လိုက်စွာ ကောင်းရေလို့ ရခိုင်လူမှုအဖွဲ့အစည်းတစ်ခု၏ ခေါင်းဆောင်ဖြစ်တေ ကိုဇော်ဇော်ထွန်းက ပြောပါရေ။ လောင်းကစားမှုတိကတော့ခါ ဒီပိုင် ကြေးတိ အများကြီးနဲ့ စီးပွားဖြစ် စီးပွားပြောင်းတိ ကစားတော့ခါ နေပြီးကေ ဒီမကောင်းပါလေနန့်။ မိသားစုတိ ဘဝတိကိုလည်း ထိခိုက်တေ၊ တိုင်းပြည်စီးပွားရေးကိုလည်း ထိခိုက်တေပါနန့်။ ယွန်းကတော့ခါ ကန့်သတ်စွာကတော့ ကောင်းရေဖက်ကလို့ မြင်ပါတယ်။ ယကလည်း ဒီဥပဒေစိုးမိုးမှုတိ ဒီဥပဒေအောက်မှာ ကိုယ့်သားကိုယ်သား မခွဲခြားဘဲနဲ့ တပြေးညီနေပြီး ဆောင်ရွက်ဖို့ လိုပါဖို့။ ယကလည်း သာရေးနာရေးပွဲတိနှင့် ပျော်ပွဲရွှင်ပွဲတိမှာတော့ခါ သက်ဆိုင်ရာ၏ ခွင့်ပြုချက်နှင့် ကစားခွင့်ရှိစွာကိုလည်း တွေ့ရပါရေ။ ယွန်းပိုင် သက်ဆိုင်ရာက ခွင့်ပြုချက်နှင့် ပတ်သက်ပြီးကေ အခွင့်ကောင်းယူပနာ လောင်းကစားမလုပ်ကေ့ဖို့အတွက်လည်း ထိန်းသိမ်းသင့်ရေလို့ သူက ထောက်ပြပါရေ။ ဒီသာရေးနာရေး ပျော်ပွဲရွှင်ပွဲတိမှာ ခွင့်ပြုဆိုလို့ရှိရင် ဇာလောက် အတိုင်းအတာ ခွင့်ပြုစွာလဲပါနန့်။ ယွန်းတိကလည်း စေချင်လောက် ရှင်းရှင်းလင်းလင်း ဖြစ်စေချင်ပါတယ်။ ဖြစ်ဖို့လိုပါမယ်။ ဘာဖြစ်လို့လဲဆိုလို့ရှိရင် သာရေးနာရေး ပျော်ပွဲရွှင်ပွဲဆိုပြီးတော့ နေပြီးကေ ဒီစီးပွားဖြစ်ပုံစံမျိုး လောင်းကြေးအများကြီးနဲ့ ကစားနီစွာတိက ထိခိုက်ဖို့ဆိုပါပဲလေနန့်။ တဖက်မှာလည်း မိသားစုချင်း အပျော်သဘော ကစားစွာတိကို ကြေးလိရေ ဥပဒေတိနှင့် အပြစ်မပီးဖို့ လိုအပ်တေလို့လည်း သူက ထောက်ပြပါရေ။ ကိုယ့်မိသားစုထဲမှာ ဒီအပျော်သဘော ကစားနေကေ့ဆိုရင် ဒီကိုလည်းတော့ နေပြီးကေ ဒီဥပဒေကြောင်းအရ အကြောင်းပြမလား နေပြီးကေ ဒီဖမ်းဆီးရေ ကြေးဆုံးတိမှာ ကြားနေရပါတယ်။ ပြီးကေ ဖေသာတောင်းကစားလည်း တချို့ ကြားပါက ယမျိုးကြခါတော့ခါ မကောင်းပါလေနန့်။ ဘာဖြစ်လို့ဆိုကေ ဒီလောင်းကစား ကစားဆိုတော့ကလည်း နိုင်ငံတိုင်းမှာ ပီးနိုင်စွာ ကစားမဟုတ်ပါရဲ့။ ယမျိုးဆိုက တချို့ အပျော်အပါးသဘောနဲ့ ကစားစွာတိကို နေပြီးကေ ကြေးလိဥပဒေတိနဲ့ ပိုင်မှုတိနဲ့ မလုပ်ဖို့ကတော့ခါ လိုပါဖို့။ ရခိုင်မှာ စစ်ကောင်စီလက်ထက်က နှစ်လုံးသုံးလုံးလို့ခေါ်ရေ ရှေးထီလောင်းကစားတိကို အကြီးအကျယ် လုပ်ကိုင်ခခဲ့ကေလည်း အဂုလက်ရှိမှာ ရှေးထိုးခွင့်မပီးဘဲ အာရက္ခပြည်သူ့တော်လှန်ရေးအစိုးရက ပိတ်ပင်ထားရေလို့ သိရပါရေ။ ရခိုင်ပြည်ထဲက အထူးသဖြင့် ကျေးလက်တောရွာတိမှာ ယွန်းလောင်းကစားမှုတိကြောင့် လူမှုစီးပွားဘဝတိ ပျက်စီးလို့ရှိနီရေလို့လည်း ဒေသခံတိက ပြောခဲ့ပါရေ။ နောက်သတင်းပုဒ်ကတော့ခါ ရခိုင်ပြည်က ကျောက်ဖြူနှင့် တောင်ကုတ်မြို့နယ်ရို့မှာ မြေမြှုပ်မိုင်း နင်းမိလို့ အမျိုးသမီးတစ်ယောက်နှင့် အမျိုးသားတစ်ယောက်ရို့ ဒဏ်ရာရလဟာရေလို့ သတင်းရရှိပါရေ။ ထိခိုက်ဒဏ်ရာရလာရေလူတိကတော့ခါ ကျောက်ဂူမြို့နယ်က ဒေါ်သိန်းမြကြည် 61 နစ်နဲ့ တောင်ကုတ်မြို့နယ်က ဦးသိန်းဝင်း 45 နစ်ရို့ ဖြစ်ပါရေ။ ဒေါ်သိန်းမြကြည်စော ကျောက်ဂူမြို့နယ် ကုန်းရွှေတိုက်နယ် စည်ပုတ္တရထောင် ကျေးရွာက ဖြစ်ပြီး မိုင်းနင်းမိလို့ ခြေထောက်ပိုင်းလဟာရေလို့ သိရပါရေ။ သူစော ဇွန်လာ 25 ရက်နေ့က ကိုယ့်အိမ်ကနေ လမ်းလျှောက်ထွက်ရေအချိန်မှာ စစ်ကောင်စီ ခမရ 543 တပ်ရင်းအနား တောလမ်းမှာ ထောင်ထားရေမိုင်းကို နင်းမိလို့ ဘေးဖက် ခြေထောက်တစ်ဖက် ပိုင်းလဟာစွာ ဖြစ်တေလို့ ကျောက်ဂူဒေသခံ အမျိုးသမီးတစ်ယောက်က နရိန်ဇရာကို ပြောပါရေ။ တောင်ကုတ်မြို့ သိမ်တောင် ရပ်ကွက်က ဦးသိန်းဝင်းစော လယ်သမားတစ်ယောက် ဖြစ်ပြီး ညက ဇွန်လာ 26 ရက်နေ့ ညစာပိုင်းက လယ်ထွန်ရေအချိန်မှာ မိုင်းကို ပေါက်တူးနဲ့ ခြိုက်မိခါစော်ကြောင့် ပေါက်ကွဲမှုဖြစ်ပနာ ခန္ဓာကိုယ်အနှံ့အပြားမှာ ဒဏ်ရာရလဟာစော် ဖြစ်တေလို့ တောင်ကုတ်ဒေသခံ အမျိုးသားတစ်ယောက်က ပြောပါရေ။ အာရက္ခတပ်တော် ထိန်းချုပ်ထားရေ မြို့နယ်တိမှာ မိုင်းနဲ့ စစ်ကျင်လက်နက် အန္တရာယ် ပညာပေး ဟောပြောပွဲတိ မိုင်းအန္တရာယ်ဆိုင်ရာ သတိပေးဆိုင်းဘုတ်တိ မိုင်းအန္တရာယ်ဆိုင်ရာ အသိပညာပေး လက်ကမ်းစာစောင် ဖြန့်ဝေစော်တိကို ဆက်တိုက် လုပ်ဆောင်လို့ရှိကေလေ့ ဒေသခံတချို့စော် လိုက်နာမှု အားနည်းကေစော်ကြောင့် မကြာမကြာဆိုရေပိုင် မိုင်းပေါက်ကွဲလို့ သေဆုံးဒဏ်ရာရစော်တိ ရှိနေရေလို့ သတင်းရရှိပါရေ။ အရာသတင်းပုဒ်ကတော့ခါ မကွေးတိုင်းဒေသကြီး ငဖဲမြို့ ပဒဲမြို့အဝင် ဂိတ်တစ်ခု ဖြစ်တေ စစ်ကောင်စီ နရီကန် ဆီဆိုင် ဂိတ်စခန်းစော် အာရက္ခတပ်တော် AA နဲ့ တော်လှန်ရေးတပ်ဖွဲ့တိ ဝင်ရောက်တိုက်ခိုက်ဖို့စော်ကို စိုးရိမ်လို့ ရုပ်သိမ်းလဟာယွယ် ဖြစ်တေလို့ စစ်ရေးသတင်းရင်းမြစ်တိက ပြောပါရေ။ ပဒဲမြို့အဝင်က နရီကန် ဆီဆိုင် ဂိတ်မှာ စခန်းချနေထိုင်ခါရေ တပ်မ 99 အပါအဝင် စစ်ကောင်စီ တပ်သားတိစော် ဇွန်လာ 14 ရက်နေ့လောက်ကနေ စလို့ စခန်း ရုပ်သိမ်းလဟာစော် ဖြစ်တေလို့ တော်လှန်ရေးတပ်ဖွဲ့နဲ့ နီးစပ်ရေလူတစ်ယောက်က နရိန်ဇရာကို ပြောပါရေ။ သူရို့တိစော် တစ်သုတ်ချင်းစီ စွန့်ခွာလဟာကေစော် ဖြစ်ပနာ အင်အားကတော့ခါ အနည်းဆုံး 90 ဝန်းကျင်လောက် ရှိဖို့လို့ သူက ဆိုပါရေ။ ယွ နရီကန် ဆီဆိုင် ဂိတ်စခန်းမှာ စစ်ကောင်စီ တပ်သားတိ မရှိပြန် ဖြစ်ကေလေ့ အနီးအနားဝန်းကျင်နဲ့ ပဒဲမြို့ထဲမှာ အရပ်ဝတ်တိနဲ့ လာလာလှုပ်ရှားပနာ အခြေအနေ စောင့်ကြည့်နေရေလို့ ပဒဲဒေသခံ အမျိုးသားတစ်ယောက်က နရိန်ဇရာကို ပြောပါရေ။ အခု ရုပ်သိမ်းလဟာရေ ပဒဲမြို့အဝင်က နရီကန် ဆီဆိုင် ဂိတ်စခန်းကို တော်လှန်ရေးတပ်ဖွဲ့တိက ပြီးခါရေ မတ်လာ 30 ရက်နေ့က တစ်ခေါက် ဝင်ရောက်တိုက်ခိုက်ခါသီးပါရေ။ လက်ရှိမှာ စစ်ကောင်စီဖက်က ပဒဲက စုံကုန်းအမြောက် ကြည်းတပ်နဲ့ ကာကွယ်ရေးပစ္စည်း စက်ရုံ ကပစ 14 ကိုရာ အဓိက အခိုင်အမာ ကာကွယ်စွာနဲ့ အင်အား အလုံးအရင်း ဖြည့်ထားရေလို့ ပဒဲဒေသခံ အမျိုးသားက ပြောပါရေ။ ပဒဲမြို့ပြင် ဧရိယာမှာ ကပစ 14 က စစ်ကြောင်းနဲ့ တပ်မ 99 စစ်ကြောင်းရို့ နေရာယူထားပြီး စစ်ရေး လှုပ်ရှားစွာတိ ပြုလုပ်လို့ရှိရေလို့ ဒေသခံတိက ပြောကေပါရေ။ ဒေနေ့အတွက် နောက်ဆုံး ရရှိထားရေ သတင်းတိကို ထုတ်လွှင့်ပေးခါစော်ပါ။ နရိန်ဇရာက ထုတ်လွှင့်ရေ ရေဒီယို အစီအစဉ် ဒေမှာ ပြီးဆုံးခါပါပြန်။ အကြွင်းဦး ရေဒီယို အစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနဲ့ သောကြာနေ့ ညစပါး 8 နာရီ အချိန်မှာ ထုတ်လွှင့်ပေးနေစော် ဖြစ်ပြီး တနင်္ဂနွေနေ့မှာတော့ခါ မိုးပါး 9 နာရီမှာ ထုတ်လွှင့်ပေးနေစော် ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယို အစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးသီချင်းတိ အထဲက တစ်ပုဒ်ကို ရွေးချယ်ပြီး ထုတ်လွှင့်ပေးနေပါရေ။ ယွန်နဲ့ ကိုယ် တောင်းဆိုချင်ရေ တေးသီချင်းကို နရိန်ဇရာ TV News chat box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါကေ့တီ ပရိသတ်တိ အားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကြွင်းဦး နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။